ຮ້ອນຫຍັງອັນນີ້? ຊານົມ. ອ້າວ ຊີມເບິ່ງດູ. ຊານົມທຸລຽນ ຊານົມຕົ້ນທຸລຽນ. ສີດເພື່ອຫຍັງອັນນີ້? ຖ່າຍໃບ. ຖ່າຍໃບ ເຮັດໄດ້ຈັ່ງວ່າຖ່າຍໃບ? ໃບມັນຫຼາຍໂພດ ຖ່າຍໃບເກົ່າເພື່ອທີ່ຈະເອົາໃບໃໝ່ຕຽມຕົ້ນ. ເຂົາຮ້ອງວ່າລ້າງສານ. ລ້າງສານບໍ່ນີ້? ແປງໃດຂອງເຈົ້າ? ແປງລ່າງ. ແປງລ່າງ ພີ່ນ້ອງ ລ້າງສານແລ້ວເດີມື້ນີ້. ເບິ່ງດູໃບ ວັນທີ 15. ຫາກະຕັດລູກໄປເດ້. ໂອ້ ໃບມັນຫຼາຍໂພດ. ໃບເກົ່າ ໃບເກົ່າມັນຍັງຫຼາຍ. ຂອງໝູ່ນັ້ນ ໃບເກົ່ານັ້ນຫຼົ່ນເບິດ ເຫຼືອແຕ່ລູກ ຂອງຂ້ອຍນັ້ນໃບຫຼາຍໂພດ. ເລີຍໃຫ້ມັນຫຼົ່ນ. ຄົນມາຕັດຈົນປືດຫາລູກ. ໂອ້ ບໍ່ແມ່ນວ່າໝູ່ໄດ໋ ຖ້າລູກຂີ້ໂມ້ ເວົ້າເອົາ. ກະອີ່ຫຼີໄດ໋ພີ່ນ້ອງ ໃບເພິ່ນຍັງຫຼາຍເນາະ ໃບເກົ່ານະ ເຮົາຕ້ອງປ່ຽນອອກນະ ເຮົາຕ້ອງຖ່າຍອອກ ໃຫ້ໃບເກົ່າຫຼຸດ ແລ້ວກະໃບໃໝ່ມາ ເພື່ອວ່າ ເພື່ອເຮົາຊິໃຫ້ມັນອອກດອກອອກລູກ ລ້ຽງລູກໄປໄດ້ ຊ່ວງທີ່ມີລູກນັ້ນແຫຼະສຳຄັນເນາະ. ຄັນມັນຊິມີໃບເກົ່າຫຼາຍແລ້ວ ເພິ່ນຊິສະຫຼັດໃບເກົ່າອອກ ເພິ່ນກະຊິແຕກຍອດ ແລ້ວກະຊິ ບາດນີ້ກະລູກກະຊິລ່ວງ. ມັນຕ້ອງມີໃບໃໝ່ ເຮົາຕ້ອງເກັບໃບໃໝ່ ສະສົມອາຫານ ແລ້ວບາດນີ້ກະ ຕຽມຕົ້ນໄວ້ຫຼັງສົງການປີນີ້. ຕຽມຕົ້ນໄວ້ເພິ່ນວ່າ ເປັນອັນເສັດສິ້ນແລ້ວເນາະ ລຸງແປງນີ້. ຍັງຢູ່ໃດ? ຍັງບໍ່ຫຼາຍ ຍັງສີ່ຫ້າຕົ້ນເນາະ. ກໍມັນຍັງເນາະ ຍັງສີ່ຫ້າຕົ້ນ ເປັນລ້ານຫຼັງ. ໂລ 300 ຢູ່ຕອນຫ້າຕົ້ນ ໂອ້ ກໍໄດ້ເອົາ. ແລ້ວກໍເລີຍວ່າຕັດໄປເບິດແລ້ວ ລ້າງສານບາດນີ້ ຖ້າລຸງລ້າງສານ ແປງລ່າງຈ້າ. ຕິດຕາມວ່າໃບເພິ່ນຊິລ່ວງບໍ່ ຕາລຸງສີດໄປນີ້ ຈັກມື້ເນາະຊິລ່ວງ. ມາລຸ້ນກັນ ລຸ້ນກັນເດີພີ່ນ້ອງ ໃບຂ້ອຍຊິລ່ວງບໍ່. ຊ່ວງນະໃສ່ຂົ້ວໜຽວ ໂອ້ຍ ເຫິງເຕີບດອກຊິລ່ວງ. ອ່ະ ສະນີ້ແຫຼະພີ່ນ້ອງ ລາກສາຍໃຫ້ຕາລຸງກ່ອນ.